ກາບສະບາຍດີອີກຮອບເດີຈ້າພີ່ນ້ອງ, ສະບາຍດີຕອນເຊົ້າຈ້າ. ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຕັກບາດເສັດແລ້ວກະມາເຂົ້າຮົ້ວເຂົ້າສວນອີກຄືເກົ່າພີ່ນ້ອງ. ຕອນເຊົ້າລຸງພອນມາເອົານ້ຳເຂົ້າສວນ, ສ່ວນປ້າບົວຊິມາປູກຫອມແດງໃຫ້ເສັດຈ້າພີ່ນ້ອງ. ແມ່ລິງລິງເພິ່ນຝາກມາໃຫ້ແຕ່ມື້ນັ້ນແຫຼະ ຍັງບໍ່ທັນໄດ້ປູກເທື່ອພີ່ນ້ອງ. ຊິປູກໃຫ້ເພິ່ນເສັດໆຊະ ພໍດີແຫຼະ ປູກເປັນຊຸດເປັນຊຸດໄປເນາະພີ່ນ້ອງ. ນາເຂົ້າລຸງພອນ, ລຸງພອນລາວກໍລົງມາເຮັດຖ້າແຕ່ເຊົ້າພຸ້ນແຫຼະ, ແຕ່ປ້າບົວຕັກບາດເສັດກໍຕາມລຸງພອນລົງມາຈ້າພີ່ນ້ອງ. ມາເຂົ້າຮົ້ວເຂົ້າສວນກັບສອງເຖົ້າອີກຄືເກົ່າຄືເດີມພີ່ນ້ອງຈ້າ. ໄປປູກຜັກບົວຊ່ອຍປ້າບົວຈ້າ. ລຸງພອນລາວຕຽມແປງຜັກບົວຖ້າປ້າບົວຢູ່ພີ່ນ້ອງ. ປູກໃຫ້ເພິ່ນເສັດໆຊະ ເພາະວ່າເປັນຕາຫາວຢາກປູກຢູ່ດອກພີ່ນ້ອງ. ປູກແລ້ວເພິ່ນກໍອອກງາມໆແດ່. ນະ ທີ່ປ້າບົວປູກເປັນຊຸດເປັນຊຸດໄວ້ນະ ສາມຊຸດແລ້ວຈ້າ ປູກຊຸດທີສີ່ຈ້າບາດນີ້. ເຫັນຢູ່ອັນຂ້ອຍຝັງອັນ ນັ້ນແຫຼະ ແຕ່ຈະໄປໃສ່ຫຼັກອັນຕໍ່ຖົ່ວລັນເຕົາຫັ້ນແຫຼະໄປພີ່ນ້ອງ. ຖົ່ວລັນເຕົາທີ່ພີ່ນ້ອງຝາກມາໃຫ້ນະພີ່ນ້ອງ ປ້າບົວປູກແລ້ວເດີ ແຕ່ບໍ່ໄດ້ຖ່າຍໃຫ້ເບິ່ງແດ່. ອັນນີ້ຜັກບົວຊຸດແລກຈ້ານີ້ ຜັກບົວຫຼືວ່າຫອມແດງຫັ້ນແຫຼະພີ່ນ້ອງນີ້. ບ້ານພີ່ບ້ານນ້ອງເອີ້ນວ່າຫອມແດງ ສ່ວນບ້ານປ້າບົວເອີ້ນວ່າຜັກບົວ. ອັນນັ້ນຊຸດທີສອງນະ ທີ່ປູກກັບເຈ້ຈຽບນະພີ່ນ້ອງນະ. ຫຼາຍເດ້ພີ່ນ້ອງ ປູກກັບເຈ້ຈຽບປູກຫຼາຍ. ອັນນີ້ຊຸດທີສາມຈ້ານີ້ ກຳລັງຕັ້ງໜໍ່ພີ່ນ້ອງນີ້. ເບິ່ງແດ່ ເບິ່ງແດ່ ບໍ່ໃຫ້ປ້າບົວຫາວຢາກປູກກັນໄດ້ເນາະພີ່ນ້ອງ. ເພິ່ນອອກງາມອີ່ຫຼີອີ່ຫຼໍ. ອາກາດເພິ່ນກຳລັງດີເນາະ ພໍດີເລີຍກັບເໝາະກັບການເຮົາປູກຝັງ. ຊຸດທີສີ່ກຳລັງຖືລົງມາຈ້າ ຫອມແດງປ້າບົວ. ມາຊ່ອຍປ້າບົວປູກຈ້າ. ສ່ວນຜັກກາດຈ້ອນ ຫຼືຜັກກາດດອກນ້ອງບອຍທີ່ເພິ່ນບົ່ງ ກຳລັງງາມຈ້າພີ່ນ້ອງ ກຳລັງໃບເຫຼືອມຍາບໆຂຶ້ນແດ່ ແຕ່ວ່າອອກດອກເຫຼືອງແລ້ວ ແລ້ວກໍມີ ດຽວກໍຊິໄດ້ເກັບກິນແລ້ວເນາະພີ່ນ້ອງ. ອັບເດດແລດິດ ແລດິດປ້າບົວ ອອກແລ້ວເດ້ພີ່ນ້ອງ. ນີ້ ແລດິດຈ້າ. ເຫັນໜ້າຕາເພິ່ນແລ້ວ ເຫັນຕົ້ນເພິ່ນແລ້ວນີ້ ອອກງາມພໍສົມຄວນ ພໍດີເລີຍ. ບ່ອນໃດເພິ່ນຖີ່ໄປ ປ້າບົວກໍຊິຈິ້ມອອກ ຈິ້ມໄປບົ່ງໄປນຳເນາະ. ນີ້ ແລດິດຈ້າ ແລດິດ ແລດິດ. ໃສ່ປ້າຍໄວ້ຢູ່ຈ້ະ. ອັນນີ້ຕົ້ນທານຕາວັນອີ່ຫຍັງ ເມລັດອີ່ຫຍັງບໍ ຕົ້ນທານຕາວັນອ່ອນອີ່ຫຍັງນັ້ນນະພີ່ນ້ອງ ກຳລັງອອກນີ້. ອອກໄວພໍສົມຄວນເນາະ ແຕກໄວພໍສົມຄວນຢູ່ພີ່ນ້ອງ. ຫວ່ານໄດ້ສອງຄືນ ຄືນທີສາມເຫັນເລີຍ ທີ່ນ້ອງລີໂອເອົາໃຫ້ປ້າບົວຫັ້ນແຫຼະຈ້ະນີ້. ສ່ວນອັນນີ້ບໍ່ຮູ້ວ່າອີ່ຫຍັງ ຍັງບໍ່ທັນເຫັນ ຫວ່ານພ້ອມກັນຢູ່ ແຕ່ວ່າບໍ່ທັນເຫັນອອກມາ. ນີ້ ບົວກໍລໍເບິ່ງໜ້າຕາເພິ່ນຄືກັນແຫຼະຈ້ະ. ຄະນ້າກໍຍັງບໍ່ເຫັນ ຫວ່ານພ້ອມກັນ. ອັນນີ້ແປງຖົ່ວລັນເຕົາປ້າບົວຈ້ະ ປູກແລ້ວເດີ ຖົ່ວລັນເຕົາເດີ. ເພິ່ນເປັນຕົ້ນຫຼືເປັນເຄືອລະຖົ່ວລັນເຕົາພີ່ນ້ອງ? ປ້າບົວກໍເຄີຍແຕ່ເຫັນອັນໜ່ວຍເພິ່ນນັ້ນແຫຼະ ເຄີຍກິນຢູ່ຕອນຢູ່ໄທເນາະ ຜັດຖົ່ວລັນເຕົາໃສ່ໝູ ແຕ່ວ່າບໍ່ເຄີຍເຫັນຕົ້ນເພິ່ນວ່າເປັນລັກສະນະໃດ. ເອົາ ຄືເຮັດແປ້ມແທ້ເຖົ້າ ຄືອັນເຮັດ ມັນຈັ່ງບໍ່ເປືອງນ້ຳລາຍ. ສ່ວນລຸງພອນກໍຕຽມແປງປູກຜັກບົວໃຫ້ປ້າບົວຈ້ະ. ຜັກບົວ ຜັກບົວ ຜັກທຽມ. ໂອ້ຍ ພີ່ນ້ອງເອີຍ ຄ່ອນຂ້າງຊິວືດວາດແດ່ຈັກໜ້ອຍເດີ. ປ້າບົວຖືຍ່າງຕາມຮ່ອງນ້ຳ ຂະລຸກຂະລັກເບິ່ງແດ່. ຫອມນີ້ນະພີ່ນ້ອງ. ອຸ້ຍ ອອກຫ່າງແທ້ເຮີ້ຍ. ເຈ້ຈຽບປູກບໍ່ຄ່ອຍຢາກໄດ້ເລື່ອງປານໃດພີ່ນ້ອງ. ເພິ່ນປູກແລ້ວເພິ່ນເຂົ້າໄປຢຽບໄປອີ່ຫຍັງໄປເບິດ ແລ້ວມັນແບບບ່ອນອອກບ່ອນບໍ່ອອກ ເບິ່ງແດ່ ແຊມໃສ່ຊະບໍ່ເນາະພໍ່ບອຍ. ແລ້ວເປັນຫຍັງຜັກບົວຄືກັນ ເນາະ ມັນກະອາດຊິໃຫຍ່ບໍ່ພ້ອມກັນຕິເຖົ້າ ຫຼືວ່າກະຢ່າມັນບໍ. ປ້າບົວຊິແຊມໃສ່ຊະ ມັນເປັນຈັ່ງໃດບໍ່ຮູ້ວ່າພີ່ນ້ອງ ລາວປູກອັນນັ້ນນະເນາະ ເບິ່ງແດ່ນະ ມັນກະບໍ່ຄ່ອຍຢາກອັນນັ້ນປານໃດ. ແຊມໃສ່ນຳຊະ ມັນຊິອອກໄດ້ຜົນຢູ່ບໍ່ລະ? ເບິ່ງແດ່ບ່ອນນັ້ນ ບ່ອນເພິ່ນບໍ່ເຫັນເພິ່ນກະຊິຊ້ອນສ່ອງ ເຈ້ຈຽບ ຈັກອັນໃດແຖວຂອງເພິ່ນ ປູກມາແລ້ວແທ້ແຖດອີ່ຫຼີໃດ໋ພີ່ນ້ອງເອີຍ. ຄົນງາມປູກນີ້ມັນເປັນແນວນີ້ເນາະ ປູກໄປມາແລ້ວແທ້ແຖດ ບ່ອນມີບ່ອນບໍ່ມີ. ອ້າວ ເບິ່ງນີ້ ບ່ອນບໍ່ມີກະບໍ່ມີ ເອົາຊະເລີຍ. ດຽວປ້າບົວເສັດກ່ອນ ປ້າບົວຊິຫາເລາະແຊມໆເອົາ. ປ່ອຍໄວ້ເປົ່າວ່າງແນວນີ້ມັນກະບໍ່ຢາກປານໃດແຫຼະເນາະພີ່ນ້ອງ ເປືອງພື້ນທີ່ ເປືອງພື້ນທີ່. ມາຈ້າ ມາຈ້າ ມາເຂົ້າສວນນຳສອງເຖົ້າອີກເດີຈ້າພີ່ນ້ອງຈ້າ. ອ້າວ ຢ້ານບໍ່ໄດ້ຕົກ ຢ້ານບໍ່ໄດ້ເຫ່ຍເນາະ. ເປັນແນວໃດວະ ມັນອົມນ້ຳໄປບໍ່ເຖົ້າ? ມັນຄືຈອດລອດແທ້ນີ້ນະ ຮະ ຫຼືວ່າແນວໃດ? ດຽວໃຫ້ປ້າບົວຕຽມອັນມາເໜັບກ່ອນ. ສະບາຍດີພີ່ນ້ອງ ກະເສດພອນ ຕື່ນເຊົ້າມາບໍ່ໄດ້ເຮັດຫຍັງເລີຍຈ້າ ດຽວນີ້ພີ່ນ້ອງ. ລຸງພອນລາວຫ້າວອີ່ຫຼີ ສົມລາວຢາກເຮັດເດ້ພີ່ນ້ອງເອີຍ. ຕື່ນອອກຈາກບ່ອນນອນແລ້ວ ລາວກະລົງມາສວນແລ້ວໂລດແຕ່ລະມື້ນະ. ນະ ລາວຕຽມແປງດິນໃຫ້ປ້າບົວແລ້ວຈ້ະ. ບໍ່ຍາວ ໝົດ ຈົ່ງໄວ້. ຊິເອົາກະຫຼ່ຳດອກມາປູກ. ແລ້ວແຕ່ລູກພີ່ ຕຽມໄປເລີຍເນາະ. ມາພີ່ນ້ອງ ຕອນແລກວ່າຊິປູກແປງໃໝ່ພີ່ນ້ອງ ຫອມແດງທີ່ອັນນີ້ນະ ພໍມາເບິ່ງໄປເບິ່ງມາແລ້ວມັນບໍ່ເປັນຕາປູກແປງໃໝ່ແລ້ວຈ້ະ. ຊິມາລຳໃສ່ບ່ອນເຈ້ຈຽບປູກນີ້ແຫຼະພີ່ນ້ອງ ມາແຊມໃສ່ນີ້ລະ ມາແຊມມາສາມໃສ່ ມັນບໍ່ອອກຫຼາຍແຮງ. ມັນເນົ່າບໍ່ ຫຼືມັນແນວໃດ ຫຼືເພິ່ນປູກຫ່າງບໍ່? ມັນເປືອງພື້ນທີ່ໄປຊື່ໆ ພີ່ນ້ອງຈ້າ. ປ້າບົວກະຊິເສີມຊິແຕ່ງໃສ່ໃນນີ້ລະ ເຫຼືອລະຄ່ອຍໄປປູກແປງໃໝ່ເນາະ. ເສີມເອົາແຕ່ງເອົາໃນນີ້ລະພີ່ນ້ອງ. ຮອຍຕີນເພິ່ນ ຮອຍຕີນເພິ່ນ ເພິ່ນເຂົ້າໄປຍ່າງຢຽບຄືດຳນານີ້. ການທີ່ເຮົາປູກ ກະຖ້າເຮົາບໍ່ໃສ່ໃຈອີ່ຫຼີ ມັນກະອອກມາບໍ່ເປັນຕາເອົາໄດ໋ເນາະພີ່ນ້ອງເນາະ. ບໍ່ແມ່ນຕັ້ງເວົ້າເດີ ເຮົາຕ້ອງໃສ່ໃຈເພິ່ນອີ່ຫຼີ. ກະຊິເສີມໃສ່ບ່ອນເຈ້ຈຽບປູກນີ້ແຫຼະຈ້າພີ່ນ້ອງ ໃຫ້ມັນຂຶ້ນມາເຕັມຊະ. ມັນບໍ່ມີເອົາຊະເລີຍ. ພີ່ນ້ອງ ປ້າບົວມົວແຕ່ປູກ ລືມເບິ່ງພີ່ເບິ່ງນ້ອງ ຕັ້ງກ້ອງໄວ້ແລ້ວກະປູກ ປູກ ໂງ່ມາກ້ອງເດ້ງຈ້າພີ່ນ້ອງ. ໂອ້ຍ ຕັ້ງໜ້າຕັ້ງຕາປູກເກີນໄປເນາະພີ່ນ້ອງ ລືມເບິ່ງພີ່ເບິ່ງນ້ອງ ຂໍໂທດຫຼາຍໆພີ່ນ້ອງ ບໍ່ເຫັນເລີຍວ່າປ້າບົວປູກ. ກະຢ່າແຫຼະເນາະ ກະເສັດເປັນທີ່ຮຽບຮ້ອຍພີ່ນ້ອງ ໂງ່ມາກ້ອງເດ້ງເປັນທີ່ຮຽບຮ້ອຍຈ້າ. ບໍ່ໄດ້ອີ່ຫຍັງຈ້ອຍ ພໍ່ໃຫຍ່ພອນ ກ້ອງເດ້ງ ກ້ອງເດ້ງ ກະບໍ່ເບິ່ງໃຫ້ ພໍ່ໃຫຍ່ພອນຢູ່ຄົນລະມຸມພີ່ນ້ອງ. ປ້າບົວກໍກົ້ມປູກ ຕັ້ງໜ້າຕັ້ງຕາປູກຢ່າງດຽວ ບໍ່ຄິດວ່າເພິ່ນຊິເດ້ງ ຄືວ່າອາກາດເຢັນຢູ່ເນາະ ບໍ່ໄດ້ຮ້ອນໄດ້ອ້າວຢູ່ກະ ແນວນີ້ແຫຼະ ບັດບໍ່ຢາກຮ່ວມມື. ບັດເພິ່ນບໍ່ຢາກຮ່ວມມື ພີ່ນ້ອງເອີຍ ເພິ່ນກະເດ້ງດຶງ ເພິ່ນລອຍເດ້ງ ລອຍເດ້ງ ມັນປ້າບົວບໍ່ຮູ້ເນື້ອຮູ້ໂຕເລີຍ. ເນາະພີ່ນ້ອງ ໄປຫາລຸງພອນກັນ. ລຸງພອນລາວກໍເອົານ້ຳເຂົ້າສວນເຂົ້າໂພດລາວ ມັນອົມນ້ຳເກີນໄປ ອັນນານຜັກປ້າບົວກໍໄດ້ ລຸງພອນເອົານ້ຳເຂົ້າ ອັນນັ້ນໂລດ ເປັນຢາກເປື່ອຍຢູ່ພີ່ນ້ອງເອີຍ ຕ້ອງເວັ້ນວັກແລ້ວ ບັດນີ້ຈັກອາທິດໜຶ່ງຈັ່ງເອົາເຂົ້າ ບໍ່ໄດ້ ບໍ່ໄດ້ ບັດໄປເບິ່ງລະຮາກເພິ່ນເປັນຢາກເປື່ອຍຢາກຫຍັງຢູ່. ຢ້ານຕັ້ງແຕ່ວ່າບໍ່ຊຸ່ມຫຼາຍ ປ້າບົວກໍໄດ້ໃຫ້ແຕ່ລຸງພອນເອົານ້ຳເຂົ້າໃຫ້ເນາະ. ພອນລາວກໍເຮັດຂອງລາວ ຕື່ນມາກໍມີແນວເບິ່ງແນວແຍງແນວເຮັດ ມັນກໍມີຄວາມສຸກໄປອີກແບບເດ້ພີ່ນ້ອງເອີຍ. ດີກວ່າຕື່ນມາແລ້ວນັ່ງຈົມໂປ້ມເຈັມເປັມຢູ່ເນາະ. ເປັນແນວໃດເຖົ້າ? ລາວເລີ່ມຢອດປຸຍແລ້ວ ຖົ່ວລາວກໍໄດ້ ຖົ່ວເຂົ້າໂພດຫຍັງລາວ ແຕງ ລຸງພອນເລີ່ມຢອດປຸຍເມື່ອຄືນ ຢອດຍາມກາງຄືນ. ມະລະຂີ້ນົກຂ້ອຍເປັນຈັ່ງໃດ ຄືບໍ່ເຫັນໂຜ່ເນາະ? ຖົ່ວພູອັນນີ້ນະ ຖົ່ວພູ ບ່າວເອື້ອວ່າ ອັນ ປູກໜ້າແລ້ງແລ້ວບໍ່ຈັບໜ່ວຍ ບໍ່ຈັບໝາກ ເພິ່ນວ່າ ບ່າວເອື້ອວ່າພີ່ນ້ອງ ບ່າວເອື້ອເພິ່ນປູກແລ້ວ ເພິ່ນວ່າ ເປັນ ມັນຂຶ້ນເຄືອມະກ້າວ ມັນເປັນຊ່ອກັບປຸຍໝາກພັງຊະໂລດແລ້ວ ແນວນັ້ນບໍ່? ລອງເບິ່ງ ໃຫ້ລຸງພອນເຮັດໃຫ້ເບິ່ງ ປ້າບົວປູກຖົ່ວພູຈ້ະ ແຕ່ບໍ່ຮູ້ວ່າເພິ່ນ ຍັງຄືກັນແຫຼະ ມັນອືຄືກັນແຫຼະ ມັນເປັນດອກພັງ ມັນເປັນດອກໝາກ ໃສ່ໂລດໝາກ. ໃຈກໍຢາກໄດ້ມະລະຂີ້ນົກ ແຕ່ວ່າມັນຫາຍໄປໃສລະ ບໍ່ແມ່ນ ຄືວ່າໃນ ກໍໃນໄມ້ຢູ່ພີ່ນ້ອງ ແຕ່ຄືບໍ່ເຫັນອອກນີ້ ປ້າບົວປູກໄວ້ແຖວນີ້ ມະລະຂີ້ນົກປ້າບົວນະ ອັນແນວເຮົາມັກກິນນັ້ນປູກຍາກເດ້ເນາະພີ່ນ້ອງເນາະ ຫຼືວ່າຄວາມຊຸ່ມເພິ່ນບໍ່ພໍບໍ່? ຄັນຢ້ານຄວາມຊຸ່ມບໍ່ພໍ ພັດເນົ່າຜັກບົວນະ ຜັກບົວ ຫຼືວ່າຫອມແດງປ້າບົວນະ ບັດຖອດເບິ່ງແລ້ວເນົ່າພີ່ນ້ອງ. ຖົ່ວພູນະອອກແລ້ວ ພໍແລ້ວເດີເຖົ້າ ເວັ້ນວັກຈັກອັນ ເປັນອາທິດພຸ້ນ ທັງນານຜັກຂ້ອຍນະ ມັນອົມນ້ຳໂພດ ໄປວ່າດິນຊາຍ ມັນແຊະ ບັດຈົກລົງໄປ ບັດເຮົາຈົກ ຈົກ ຈົກລົງໄປ ອັນດິນນະນະພີ່ນ້ອງ ມັນເປັນແຊະນ້ຳຢູ່. ນີ້ກໍຂຸດເອົາສະກ່ອນ ວ່າມັນໃຫຍ່ ເອົາເຂົ້າແຊ່ລ່ອງ. ຫ້າງມັນບໍ່ທັນອັນນັ້ນ ເຂົ້າຫຼາຍມັນກໍດິນແໜ້ນ ມັນກໍບໍ່ງາມ. ແມ່ນຄວາມເຈົ້າ ດິນມັນກໍຊິແໜ້ນໄວໂພດ. ເຂົ້າມັນຕິດ ຕິດ ພໍເຖົ້າພໍນ້ຳເຮົານະ ເຮົາກໍຊິໄດ້ພັກໄດເຮົາພ້ອມ. ກໍເລີ່ມເຫັນສີອັນຂຽວມະເຍາະມະແຍະຂຶ້ນນຳຄູແດ່ລະລະ ພີ່ນ້ອງ ນຳແປງແດ່ລະລະ ຈັກ 2 ອາທິດເນາະ ເພາະວ່າລຸງພອນລາວຢອດປຸຍແລ້ວ 2 ອາທິດກໍຊິດີຂຶ້ນກວ່ານີ້ຢູ່ດອກ ເພິ່ນກໍໄດ້ ເລີ່ມເຫັນແລ້ວ ເຂົ້າໂພດເຫັນໂພ ຢອດປຸຍໃຫ້ເພິ່ນ ກໍໄດ້ສາມໃບນ້ອຍ ເປັນຕາໄດ້ກິນນຳໝູ່ຢູ່ວະ ຈັກແຫຼະ ຄັ້ງແລກ ຄັ້ງແລກທີ່ປ້າບົວກັບລຸງພອນຊິເຮັດກະເສດເປັນຂອງຕົວເອງເນາະ ໄດ້ບໍ່ໄດ້ກໍບໍ່ວ່າກັນແລ້ວເນາະພີ່ນ້ອງ ເປັນຄັ້ງແລກເຄີຍ ເອົາຊ່ຳໄດ້ກິນ ແລ້ວເດ້ ບໍ່ທັນເອົານ້ຳລົງ ຕົວດິນກໍຈັກໜ້ອຍກ່ອນ ຈະລົງໃໝ່ກ່ອນ. ຕົວດິນລຸງພອນລາວເຮັດເປັນຄູເປັນແປງຢູ່ເດີພີ່ນ້ອງ ແຕ່ວ່າລາວເຮັດເປັນແປງຕ່ຳໆນີ້ເດ້ ນີ້ປ້າບົວຊິໃຫ້ເບິ່ງ ເຫັນບໍ່ນີ້ ລາວເຮັດເປັນແປງຕ່ຳໆ ເຮັດສາມແປງຕໍ່ໄຮ່ໜຶ່ງຈ້ະ ມີພີ່ນ້ອງ ໂອ້ ພໍດີພີ່ນ້ອງ ມີພີ່ນ້ອງເພິ່ນຖາມວ່າ ທຳໄມໄມ່ທຳເປັນແປງ ປ້າບົວປູກຖົ່ວລິສົງ ທຳໄມໄມ່ທຳເປັນແປງ ເພິ່ນທຳຢູ່ຈ້ະ ເພິ່ນເຮັດ ແຕ່ວ່າເພິ່ນເຮັດເປັນແປງຕ່ຳໆເດ້ພີ່ນ້ອງ ນີ້ ແປງຕ່ຳໆ ສາມແປງ ຕໍ່ໜ້າໄຮ່ໜຶ່ງນີ້ເດ້ ນີ້ຈ້ະ ເພິ່ນນະ ເຮົາແນມເບິ່ງເພີນໆແລ້ວ ເຮົາຊິບໍ່ຮູ້ວ່າເພິ່ນເຮັດແປງ ເພາະວ່າມັນຊິບໍ່ເປັນແປງແບບນີ້ເດ້ ເພາະເພິ່ນເຮັດແປງໃຫຍ່ ເພິ່ນຕ້ອງເຮັດແປງຕ່ຳໆ ສອງເຖົ້າກໍຊິບໍ່ມີອີ່ຫຍັງເດີພີ່ນ້ອງ. ຊ່ວງນີ້ຖ່າຍຄລິບໃຫ້ພີ່ໃຫ້ນ້ອງເບິ່ງແຕ່ລະມື້ແຕ່ລະເວັນ ກໍຊິຢູ່ແຕ່ໃນສວນຜັກນີ້ແຫຼະຈ້ະ ຖ້າບໍ່ມີທາງໄປທາງມາໃສກໍໄດ້. ກໍຢ່າເພິ່ງເບື່ອ ຢ່າເພິ່ງອັນນັ້ນ ແມ່ນ້ອງບອຍກັບພໍ່ນ້ອງບອຍເດີພີ່ນ້ອງ. ຈັ່ງໃດກະຖ່າຍອັນເກົ່າອັນເດີມ ສວນຜັກອັນເກົ່າອັນເດີມ ກໍເຂົ້າມາໃຫ້ກຳລັງໃຈປ້າບົວກັບລຸງພອນແດ່ເດີພີ່ນ້ອງເດີ. ຢ່າເພິ່ງເບື່ອ ຢ່າເພິ່ງໜີກັນເດີເນາະ. ເຂົ້າມາຕາມເບິ່ງກັນ ອັນຄວາມຈະເລີນເຕີບໂຕຂອງພືດຜັກລຸງພອນຈ້ະ ແຕ່ລະມື້ແຕ່ລະເວັນ ວ່າມື້ນີ້ສ່ຳໃດ ມື້ນີ້ສ່ຳໃດເນາະພີ່ນ້ອງ. ສ່ວນຖົ່ວລາວກໍເລີ່ມອອກໃບທີສອງ ເພິ່ນຊ້າເຕີບ ເພາະວ່າອາກາດໜາວເນາະ ອາກາດມັນເຢັນພີ່ນ້ອງ. ຍອດທີສອງ ໃບທີສອງເພິ່ງຊິເລີ່ມອອກ ທັງໆທີ່ເພິ່ນອອກໃບຕັ້ງເປັນອາທິດແຫຼະ. ແຕງເລີ່ມເປັນຫຼຽນບາດ. ສ່ວນແຕງເພິ່ນກະຄຶດຢ້ານເປັນຄືບ່າວເອື້ອເວົ້າ ບ່າວເອື້ອບ່າວນ້ຳເວົ້າວ່າແມງເຕົ່າທອງມາກັດກິນເບິດຫັ້ນນະ. ລຸງພອນລາວກໍເລາະເຊົ້າແລງ ເຊົ້າແລງ ແຕ່ກໍບໍ່ມີແນວເຮັດຂອງເພິ່ນຢູ່ພີ່ນ້ອງ ກໍຖືວ່າເປັນຈັ່ງບຸນຢູ່. ຖືວ່າເປັນຈັ່ງບຸນຢູ່ ບໍ່ມີສັດຕູພືດມາກັດຂອງເພິ່ນ ຫຼືວ່າບໍ່ທັນໄດ້ອອກໃບບໍ? ຢ່າເພິ່ງດີໃຈວ່າ ຢ່າເພິ່ງດີໃຈປ້າບົວບໍ? ຈ້ະ ອັບເດດໄວ້ຊ່ຳນີ້ລະຈ້າພີ່ນ້ອງ ບໍ່ມີສາລະອີ່ຫຍັງມາກມາຍດອກ. ອັບເດດສວນຜັກ ສວນກະເສດລຸງພອນໃຫ້ພີ່ໃຫ້ນ້ອງໄດ້ເຫັນວ່າມື້ນີ້ໄປເຖິງໃດແລ້ວຈ້ະ. ຕາມກັນຄລິບໜ້າຈ້ະພີ່ນ້ອງ. ຂອບບຸນຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງ. ສຳລັບຄລິບນີ້ກໍຂໍອະນຸຍາດລາໄປກ່ອນຊ່ຳນີ້ລະຈ້າ ໄປລະຈ້າ ສະບາຍດີພີ່ນ້ອງ. ເຫັນລຸງພອນດຳຄືລືນະ ເຫັນຢູ່ແລ້ວລະເນາະ. ຢ້ານແຕ່ພີ່ແຕ່ນ້ອງບໍ່ເຫັນລຸງພອນ ເອົາ ບໍ່ໄດ້ເຫັນລຸງພອນບໍ່ຢູ່ ເຫັນເນາະ. ໄປແລ້ວຈ້າ ສະບາຍດີເດີພີ່ນ້ອງ ມີຄວາມສຸກກັນທຸກຄົນເດີ. ໜ້າເຂົ້າໄປກ່ຽວເລີຍໄດ໋.